ສະບາຍດີພີ່ນ້ອງທຸກຄົນ, ຂອບຄຸນພະເຈົ້າເນາະ ສຳລັບວັນນີ້ທີ່ພະເຈົ້າໄດ້ດົນໃຈມາແບ່ງປັນພະຄຳຂອງພະເຈົ້າ ແລະ ຮຽນຮູ້ພະຄຳຂອງພະເຈົ້ານຳກັນເນາະ. ພະຄຳຂອງພະເຈົ້າໃນຕອນນີ້ທີ່ພະເຈົ້າໄດ້ດົນໃຈ ຂ້ານ້ອຍໄດ້ສຶກສາ ແລະ ທຳອອກມາຄືການທົດສອບຕອນທີ 3. ຕອນທີ 3 ຄືເຮົາເຊື່ອ ແລະ ວາງໃຈໃນພະເຈົ້າ, ເຖິງແມ່ນເຮົາຈະຖືກການຂົ່ມເຫງນັ້ນ ເຊື່ອວ່າພະເຈົ້າຊ່ວຍກູ້ເຮົາ. ດັ່ງນັ້ນຄືເຮົາຕ້ອງມີຄວາມຫວັງໃນການທີ່ເຮົາຈະກ້າວເຂົ້າໄປສູ່ຊີວິດຂອງທີ່ວ່າຄຣິສຕຽນຈິງໆ ຕ້ອງຍອມທົນທຸກທໍລະມານ, ທົນການຂົ່ມເຫງເນາະ. ມັນຖືວ່າທັງເລື່ອງການຂົ່ມເຫງ, ການເຂົາຂົ່ມເຫງວ່າກ່າວເຮົາວ່າເຊື່ອພະເຢຊູແບບນັ້ນ, ບາງຄົນກໍຖືກການຂົ່ມເຫງຫຼາຍໆຢ່າງເກີດຂຶ້ນຢູ່ໃນຊີວິດຂອງເພິ່ນ, ຖືກການນິນທາ, ຖືກການວ່າກ່າວ, ຖືກການຂົ່ມເຫງໃນການທີ່ທັງຫຼາຍໆຢ່າງ ໃນການທີ່ມະນຸດທີ່ເຂົາບໍ່ຍອມຮັບພະເຢຊູມາເປັນພະເຈົ້າຂອງເຂົາ, ທີ່ເຂົາປະຕິເສດພະເຢຊູ, ເຂົາຈະຂົ່ມເຫງເຮົາຕ່າງໆນານາ. ນັ້ນເຮົາຕ້ອງທົນທຸກທໍລະມານ, ບາງຄົນກໍອາດຈະຖືກຫຼາຍໆຢ່າງຢູ່ໃນຊີວິດຂອງເຮົາ. ດັ່ງນັ້ນເຮົາເປັນຄຣິສຕຽນ, ເຮົາເບິ່ງຕາ, ເຮົາຕ້ອງປັກເບິ່ງພະເຢຊູຄຣິດ ຜູ້ເປັນພະເຈົ້າຂອງເຮົາ. ພີ່ນ້ອງທີ່ຮັກ, ຕາເຮົາແນມເບິ່ງພະເຢຊູ. ພະບິດາເຈົ້າຂ້າ, ລູກຂໍພະວິນຍານບໍລິສຸດຂອງພະເຈົ້ານຳລູກໃນການທີ່ແບ່ງປັນພະຄຳຂອງພະເຈົ້າ. ລູກເຊື່ອວ່າພະເຈົ້າເປັນຜູ້ຍິ່ງໃຫຍ່ ແລະ ເປີດເຜີຍຂໍ້ລຶກລັບພະຄຳຂອງພະເຈົ້າຜ່ານຈິດວິນຍານຂອງຂ້າພະອົງ, ເຕັມດ້ວຍລິດເດດຂອງໄຟພະວິນຍານບໍລິສຸດຂອງພະເຈົ້າຢູ່ເໜືອສີສະຂອງຂ້າພະອົງ. ຂໍພະສະຕິປັນຍາທີ່ມາຈາກອົງພະຜູ້ເປັນເຈົ້າ ໃນນາມຂອງພະເຢຊູຄຣິດເຈົ້າ. ອາເມນ. ພີ່ນ້ອງທີ່ຮັກ, ດັ່ງນັ້ນຄວາມຫວັງ, ພະເຢຊູນີ້ພະອົງມີຄວາມຫວັງໃນການທີ່ວ່າຈະໄຖ່ມະນຸດອອກຈາກບຶງໄຟນະລົກ. ດັ່ງນັ້ນຄືພະເຢຊູນີ້ຊິຖືກການຂົ່ມເຫງ, ການທີ່ເຂົາຂົ່ມເຫງພະອົງໃນການຕັ້ງແຕ່ຍັງເດັກໆມາ. ເມື່ອຫຼັງຈາກທີ່ຖືກຄອດອອກມາແລ້ວນັ້ນ, ກະສັດຟາໂຣກໍຕາມລ່າຂ້າພະເຢຊູຄຣິດ. ດັ່ງນັ້ນພີ່ນ້ອງທີ່ຮັກ, ການຂົ່ມເຫງຂອງພະເຢຊູນັ້ນຈົນເຖິງຊີວິດຖືກພິງທີ່ໄມ້ກາງເຂນ. ດັ່ງນັ້ນເຮົາເປັນຄຣິສຕຽນນີ້ນະ, ຄວາມໝາຍຂອງພະເຢຊູຄຣິດເພື່ອໄຖ່ໄພພົດຂອງພະອົງໃຫ້ອອກຈາກບຶງໄຟນະລົກເຂົ້າສູ່ສະຫວັນ. ພະອົງມີຄວາມຫວັງໃນການທີ່ຈະເປັນພະເຈົ້າຂອງມະນຸດ ແລະ ພະອົງຕ້ອງຍອມທຸກຢ່າງເພື່ອຈະໄຖ່ມະນຸດອອກຈາກຄວາມບາບ, ໄຖ່ມະນຸດອອກຈາກບຶງໄຟນະລົກ, ໄຖ່ມະນຸດອອກຈາກການສາບແຊ່ງ. ດັ່ງນັ້ນຄວາມຫວັງຂອງຄຣິສຕຽນກໍເໝືອນກັນ. ໜຶ່ງຄືເຮົາມີຄວາມຫວັງ, ໜຶ່ງຢູ່ໃນໂລກນີ້, ຊີວິດຫຼັງຄວາມຕາຍເຮົາໄດ້ຮັບຄວາມລອດ. ໄດ້ຮັບຄວາມລອດຈາກບຶງໄຟນະລົກເຂົ້າສູ່ສະຫວັນ. ເຮົາມີຄວາມຫວັງວ່າເຮົາຈະພົບກັນອີກຢູ່ໃນສະຫວັນ. ຈິດວິນຍານຂອງມະນຸດທີ່ຈາກໂລກນີ້ໄປ ເຂົາບໍ່ໄດ້ຕາຍ, ແຕ່ຍັງເໝືອນເດີມ, ຄືເປັນຮ່າງກາຍ ແຕ່ເປັນຮ່າງກາຍຝ່າຍວິນຍານ. ແຕ່ເຮົາມີຄວາມຫວັງນັ້ນ, ເຮົາຕາຍໄປແລ້ວຈາກໂລກນີ້ໄປ, ເຮົາຫວັງວ່າເຮົາໄປຢູ່ສະຫວັນກັບພະເຈົ້າ. ເຮົາບໍ່ໄດ້ໄປຢູ່ບຶງໄຟກຳມະຖານ. ນັ້ນຄືຄວາມຫວັງຂອງຄຣິສຕຽນ. ດັ່ງນັ້ນເຮົາ ຄົນທີ່ມີຄວາມຫວັງນີ້, ມີຄວາມເຊື່ອນີ້ ເໝືອນກັບດຽວກັບພະເຢຊູວ່າ ພະເຢຊູກໍຖືກການຂົ່ມເຫງ, ຖືກເຂົາທຳຫຼາຍໆຢ່າງ, ໝາຍຈະປະຫານຊີວິດຂອງພະອົງ. ດັ່ງນັ້ນພະອົງຍອມ, ຍອມຫຍັງ? ຍອມເພື່ອຈະໄຖ່ໄພພົດຂອງພະອົງ, ເພາະພະອົງມີຄວາມຫວັງວ່າ ພະອົງມີຄວາມຫວັງຈະໄຖ່ມະນຸດອອກຈາກຄວາມບຶງໄຟກຳມະຖານເຂົ້າສູ່ຊີວິດນິລັນການ. ພີ່ນ້ອງທີ່ຮັກ, ໃນພະຄຳພີໂລມໄດ້ຂຽນໄວ້, ໂລມໄດ້ຂຽນໄວ້ແບບນີ້ວ່າ, ໂລມບົດທີ 8 ຂໍ້ທີ 24 ຂຽນໄວ້ບອກວ່າ, ດ້ວຍເຫດວ່າເຮົາທັງຫຼາຍໄດ້ພົ້ນນັ້ນ ກໍເພາະຄວາມຈິງ, ເພາະຄວາມຫວັງນີ້, ແຕ່ຄວາມຫວັງໃນສິ່ງທີ່ຕາເຫັນຢູ່, ສິ່ງນັ້ນກໍບໍ່ເປັນຄວາມຫວັງອັນແທ້ຈິງ, ດ້ວຍວ່າຜູ້ໃດແນ່ຍັງຫວັງ, ຍັງຈະຫວັງໃນສິ່ງທີ່ຕົນໄດ້ເຫັນຢູ່ນັ້ນ. ພີ່ນ້ອງທີ່ຮັກ, ຄວາມຫວັງມັນມີຢູ່ສອງປະການ. ປະການໜຶ່ງຄືຄວາມຫວັງທີ່ວ່າ ຂ້ອຍຫວັງວ່າຂ້ອຍໄດ້ຕາທີ່ເຮົາແນມເຫັນ, ນັ້ນຄືບໍ່ແມ່ນຄວາມຈິງ. ສິ່ງທີ່ເຮົາແນມເຫັນມື້ໜຶ່ງມັນຈະລ່ວງລັບໄປ ຫຼືໂລກສະຫວັນ ຫຼືໂລກທຳມະຊາດທຸກຢ່າງ ພື້ນແຜ່ນດິນທຸກຢ່າງນັ້ນ ຄືເຮົາເຫັນຢູ່ນັ້ນ ໃນມື້ໜຶ່ງການສະເດັດມາຄັ້ງທີສອງຂອງພະເຢຊູນັ້ນ ສິ່ງນັ້ນຈະຖືກລ່ວງລັບໄປ. ແຕ່ເຮົາມີຄວາມຫວັງ ຫວັງໃນສິ່ງທີ່ຕາເຮົາແນມບໍ່ເຫັນ ຄືຊີວິດຫຼັງຄວາມຕາຍ. ເມື່ອຊີວິດຫຼັງຄວາມຕາຍ ເຮົາຫວັງວ່າເຮົາບໍ່ໄປລົງນະລົກ ແຕ່ເຮົາຈະໄປຢູ່ກັບພະເຈົ້າຢູ່ໃນສະຫວັນ. ຄືຄວາມຫວັງຂອງຄຣິສຕຽນ ຄືຊີວິດຫຼັງຄວາມຕາຍ ໄດ້ຮັບຄວາມລອດ ລອດຈາກບຶງໄຟນະລົກເຂົ້າສູ່ສະຫວັນ. ດັ່ງນັ້ນເຮົາກໍຕ້ອງຄອບຄອງຄວາມຫວັງນັ້ນ ເໝືອນກັບພະເຢຊູໄດ້ຫວັງວ່າຈະເປັນປະຊາກອນຂອງພະອົງ ພະອົງກໍໄດ້ຄອບຄອງຄວາມຫວັງນັ້ນຈົນເຖິງຖືກພິງທີ່ໄມ້ກາງເຂນ. ພີ່ນ້ອງທີ່ຮັກ, ຄົນທີ່ຕິດຕາມພະອົງຈິງໆ, ຄົນທີ່ສະແຫວງຫາອານາຈັກຂອງພະເຈົ້າຈິງ ຈະຖືກການຂົ່ມເຫງເໝືອນກັບພະເຢຊູ. ພະເຢຊູນີ້ຫວັງໃນສິ່ງທີ່ວ່າມານນີ້ມັນຮູ້ເລີຍວ່າ ພະເຢຊູນີ້ ເມື່ອພະເຢຊູສຳເລັດທີ່ໄມ້ກາງເຂນນັ້ນ ມານມັນຮູ້ວ່າໄພຄົນຂອງພະອົງຈະໄດ້ຮັບຄວາມລອດນັ້ນ ຄືລອດຈາກບຶງໄຟນະລົກເຂົ້າສູ່ສະຫວັນ. ມັນຮູ້ວ່າພະເຢຊູເປັນພະເຈົ້າຂອງມະນຸດທຸກຄົນໃນໂລກໃບນີ້. ພະເຈົ້າຂອງເຮົາມີຢູ່ສາມພະພາກ, ພະບິດາ, ພະບຸດ ແລະ ພະວິນຍານບໍລິສຸດ ລວມເປັນໜຶ່ງດຽວກັນ, ລວມເປັນອັນດຽວກັນ. ດັ່ງນັ້ນຄືຄວາມຫວັງນັ້ນມັນຈຶ່ງເກີດຂຶ້ນ. ໃນຂອບຄຸນພະເຈົ້າ, ເອັບເຣີບົດທີ 11 ຈຶ່ງບອກວ່າ ຂໍ້ທີ 1 ອັນໜຶ່ງ ຄວາມເຊື່ອ ຄືຄວາມແນ່ໃຈໃນສິ່ງທີ່ເຮົາຫວັງໄວ້, ເປັນຄວາມຕາຍໃຈເຖິງສິ່ງຍັງບໍ່ເຫັນກັບຕາ. ພີ່ນ້ອງທີ່ຮັກ, ຄວາມເຊື່ອສຳຄັນຄືຄວາມເຊື່ອ. ເມື່ອເຮົາມີຄວາມເຊື່ອເກີດຂຶ້ນໃນຊີວິດຂອງເຮົາ ແລະ ເຮົາຈະມີຄວາມຫວັງວ່າ ຢືນຢັດດ້ວຍຄວາມເຊື່ອຂອງເຮົາວ່າ ຊີວິດຫຼັງຄວາມຕາຍນີ້ນະ ເຮົາແນ່ນອນທຸກຄົນຈະໄປພົບຕໍ່ໜ້າບັນລັງຂອງພະເຈົ້າ. ພະເຈົ້າຈະພິພາກສາດ້ວຍການກະທຳຂອງມະນຸດ. ດັ່ງນັ້ນ ມະນຸດທຸກຄົນຕ້ອງໄປຢູ່ຕໍ່ໜ້າບັນລັງຂອງພະເຈົ້າ. ແຕ່ຄຣິສຕຽນມີຄວາມຫວັງວ່າ ເມື່ອເຮົາຈາກໂລກນີ້ໄປ ໄປຢູ່ຕໍ່ໜ້າບັນລັງຂອງພະເຈົ້າ, ພະເຈົ້າຈະມອບມົງກຸດໃຫ້ແກ່ເຮົາ ແລະ ຈະຕັດສິນຊີວິດຂອງເຮົາເຂົ້າສູ່ຊີວິດນິລັນການ ຄືຊີວິດຢູ່ໃນສະຫວັນນັ້ນເອງ. ທຸກຄົນຈະໄດ້ພົບກັນຢູ່ໃນສະຫວັນນັ້ນ. ດັ່ງນັ້ນ ພະເຢຊູນີ້ ພະອົງມີຄວາມຫວັງ. ມີຄວາມຫວັງຫຍັງ? ຫວັງຈະໄຖ່ມະນຸດທັງໂລກນີ້ອອກຈາກບຶງໄຟກຳມະຖານ, ຈະມອບສິດທິ ລິດເດດ ລິດອຳນາດໃຫ້ແກ່ມະນຸດ. ແຕ່ພະອົງກໍ ເມື່ອຊິເຖິງໄມ້ກາງເຂນນັ້ນ ພະອົງກໍຖືກຫຍັງ? ຖືກການຂົ່ມເຫງ, ຖືກເຂົາຕໍ່ວ່າຕໍ່ຂານພະອົງ. ພະອົງກໍທົນຕໍ່ການຂົ່ມເຫງນັ້ນ, ແມ້ແຕ່ພະອົງຈະຖືກ ຈົນທີ່ອະທິຖານ ອະທິຖານຈົນເຫື່ອໄຫຼເປັນເລືອດ. ພະອົງຍອມໃຫ້ພະວິນຍານບໍລິສຸດຂອງພະເຈົ້າຊູກຳລັງຂອງພະອົງ. ດັ່ງນັ້ນ ເມື່ອເຮົາເຈີບັນຫາທຸກຢ່າງ ຢ່າລືມໃນການອະທິຖານ. ເຮົາອະທິຖານດ້ວຍໃຈຮ້ອນລົນ ເພື່ອຈະຜ່ານພົ້ນບັນຫາ, ຂໍພະເຈົ້າຊູກຳລັງຂອງເຮົາ. ພີ່ນ້ອງທີ່ຮັກ, ພະຄຳພີມາລະໂກບົດທີ 14 ຂໍ້ທີ 34 ເຖິງ 36 ບອກວ່າ, ຈົ່ງກ່າວແກ່ພວກເຂົາວ່າ, ຈິດໃຈຂອງເຈົ້າເປັນທຸກ, ຈິດໃຈຂອງເຮົາເປັນທຸກແທບຈະຕາຍຢູ່ແລ້ວ. ຈົ່ງເຝົ້າຄອຍຢູ່ທີ່ນີ້ເຖີດ. ຕອນນັ້ນພະເຢຊູຢູ່ໃນສວນເກັດເຊມາເນ. ພະອົງມີຄວາມທຸກໃຈ. ພະອົງຮູ້ວ່າການທີ່ໄປທໍລະມານທີ່ໄມ້ກາງເຂນ ມັນທໍລະມານຂະໜາດໃດ, ມັນເຈັບປວດຂະໜາດໃດ, ເພື່ອຈະໄຖ່ມະນຸດນັ້ນໄດ້ຮັບຄວາມລອດ. ພະອົງກໍເປັນຫ່ວງປະຊາກອນຂອງພະອົງ ຢ້ານຫຼົງຫາຍອອກຈາກພະເຈົ້າເອງ. ພະອົງບອກວ່າພະອົງເປັນທຸກແທບຈະຕາຍຢູ່ແລ້ວ ແລະ ເຝົ້າຄອຍຢູ່ທີ່ນີ້ເຖີດ. ຄືພະເຢຊູຕ້ອງການ, ພະເຢຊູພະອົງກໍຕ້ອງເດີນອີກໄປໄລຍະໜຶ່ງເພື່ອໄປອະທິຖານ. ເມື່ອເຮົາເຈີບັນຫາ, ຖືກການຂົ່ມເຫງ, ເຮົາຕ້ອງອະທິຖານ. ບາງຄັ້ງອະທິຖານເຝົ້າດ່ຽວ ແລ້ວກໍເຂົ້າສະໜິດຄຸຍກັບພະເຈົ້າ ເ ເພື່ອໃຫ້ບັນຫານັ້ນຜ່ານພົ້ນໄປໄດ້. ທຸກຄົນທີ່ຕິດຕາມພະເຢຊູຈິງໆ ເຊື່ອວາງໃຈໃນພະເຢຊູນີ້ ກໍຖືກການຂົ່ມເຫງເໝືອນກັນ. ພະເຈົ້າຈຶ່ງບອກວ່າ ຂໍ້ 35 ພະອົງຍ່າງເລີຍໄປໜ້ອຍໜຶ່ງ ກໍໄດ້ຄຸເຂົ່າລົງກັບພື້ນດິນ ແລ້ວພາວະນາອະທິຖານວ່າ ຖ້າເປັນໄປໄດ້ ຂໍໃຫ້ໂມງເວລາແຫ່ງຄວາມທົນທຸກທໍລະມານນີ້ຜ່ານພົ້ນໄປຈາກພະອົງ. ພະອົງອະທິຖານວ່າ ຖ້າເປັນໄປໄດ້ ຂໍໃຫ້ໂມງເວລານັ້ນຜ່ານພົ້ນໄປ. ບາງຄັ້ງເມື່ອເຮົາເຈີບັນຫານີ້ ຢາກໃຫ້ພະເຈົ້າຊ່ວຍກູ້ເຮົາ ໃຫ້ເຮົາຜ່ານພົ້ນການຂົ່ມເຫງທຸກຢ່າງອອກຈາກຊີວິດຂອງເຮົາ. ຖ້າເປັນຫຍັງພະເຢຊູຈຶ່ງອະທິຖານ ພະອົງເຈົ້າຂ້າ ຂໍໃຫ້ຖ້ວຍນີ້ເຄື່ອນໄປອອກຈາກຂ້າພະອົງເຖີດ, ແຕ່ຢ່າໃຫ້ເປັນໄປຕາມໃຈຂອງຂ້ານ້ອຍ, ແຕ່ເປັນຕາມພະປະສົງຂອງພະເຈົ້າ. 36 ຈຶ່ງບອກວ່າ ພະອົງພາວະນາອະທິຖານວ່າ ພະບິດາເຈົ້າເອີຍ, ພະບິດາຂອງລູກ, ພະອົງເຮັດໃຫ້ທຸກສິ່ງ, ພະອົງເຮັດໄດ້ທຸກສິ່ງ, ຂໍໃຫ້ຈອກແຫ່ງຄວາມທົນທຸກທໍລະມານນີ້ເລື່ອນພົ້ນໄປຈາກລູກທ່ອນ. ແຕ່ຢ່າງໃດກໍດີ ກໍຢ່າໃຫ້ໄປເປັນຕາມໃຈປາດຖະໜາຂອງລູກ, ແຕ່ໃຫ້ເປັນໄປຕາມພະປະສົງຂອງພະອົງ. ຄວາມຄິດຂອງພະເຢຊູ ພະອົງເຈົ້າຂ້າ, ຖ້ວຍຕົວນີ້ຂໍພະອົງເຄື່ອນອອກໄປຊະເຖີດ, ເພາະມັນທົນທຸກທໍລະມານ. ແຕ່ຢ່າໃຫ້ເປັນໄປຕາມໃຈຂອງຂ້ານ້ອຍ, ແຕ່ໃຫ້ເຕັມຕາມພະປະສົງຂອງພະເຈົ້າ. ພະເຢຊູກໍເປັນມະນຸດເໝືອນກັນ. ເມື່ອພະອົງຖືກການຂົ່ມເຫງ, ຖືກການທໍລະມານ, ພະອົງຈະຜ່ານການທົດສອບໄດ້ຈັ່ງໃດ? ພີ່ນ້ອງທີ່ຮັກ, ຄົນທີ່ຂົ່ມເຫງພະເຢຊູນັ້ນ ຄືຄົນພວກຟາຣິຊີ, ພວກທຳມາຈານ ແລະກໍລວມກັບນັກກົດໝາຍທີ່ໄດ້ຂົ່ມເຫງພະເຢຊູ. ເພາະວ່າມານມັນຮູ້ວ່າເມື່ອພະເຢຊູໄປຖືກພິງທີ່ໄມ້ກາງເຂນ ມັນໄປສູ່ຄວາມ ຄືພະອົງໄປສູ່ຄວາມສຳເລັດ ແລ້ວມັນຈະເບິດຫົນທາງທີ່ຈະຕໍ່ສູ້ພະອົງ. ດັ່ງນັ້ນ ມານນີ້ ການຂົ່ມເຫງ ການຕໍ່ຕ້ານທຸກຢ່າງນັ້ນ ມານຢູ່ເບື້ອງຫຼັງຂອງມະນຸດ. ມັນເປັນຜູ້ບົງການມະນຸດ ບໍ່ໃຫ້ມະນຸດນັ້ນ ບໍ່ໃຫ້ພະເຢຊູນັ້ນເຂົ້າສູ່ໄມ້ກາງເຂນໄດ້. ມັນກໍໃຊ້ມະນຸດນີ້ແຫຼະຂົ່ມເຫງຄຣິສຕຽນ, ຂົ່ມເຫງປະຊາກອນຂອງພະອົງ ເພື່ອບໍ່ໃຫ້ສຳເລັດໃນການປະກາດຂ່າວປະເສີດ, ເພື່ອບໍ່ໃຫ້ສຳເລັດໃນການທີ່ເຂົ້າສູ່ການທີ່ວ່າ ເມື່ອຊີວິດຫຼັງຄວາມຕາຍນັ້ນ ໄດ້ໄປຮັບຄວາມລອດພົ້ນທີ່ບຶງໄຟນະລົກເຂົ້າສູ່ສະຫວັນ. ມັນຢາກໃຫ້ມະນຸດທຸກຄົນໄດ້ລົງສູ່ບຶງໄຟນະລົກຄືກັນກັບມັນ. ເພາະພະເຈົ້າສ້າງຢູ່ສອງຢ່າງ ຢູ່ໃນໂລກຝ່າຍວິນຍານ, ໜຶ່ງຄືສະຫວັນ, ສອງຄືນະລົກ. ນະລົກຫັ້ນສ້າງໄວ້ເພື່ອເອົາຜີມານຊາຕານ, ພວກອິນຊີເທບ, ເທບຜູ້ປົກຄອງນັ້ນ ລົງສູ່ບຶງໄຟກຳມະຖານ. ແຕ່ບັງເອີນມະນຸດທີ່ບໍ່ໄດ້ກັບໃຈ, ມະນຸດທີ່ເປັນທາດຂອງມັນ, ເປັນຂ້ອຍຂ້າຂອງຜີມານຊາຕານນັ້ນ ກໍລົງສູ່ບຶງໄຟນະລົກເໝືອນກັນກັບມັນ. ແລ້ວມັນຢາກໃຫ້ມະນຸດທຸກຄົນນັ້ນບໍ່ໄດ້ຮັບຄວາມລອດ. ມັນກໍໃຊ້ມະນຸດນີ້ແຫຼະທີ່ຂົ່ມເຫງຄຣິສຕຽນ, ຄອຍຂົ່ມຂູ່ຄຣິສຕຽນໃຫ້ອອກຈາກພະເຢຊູຄຣິດ, ເພື່ອບໍ່ຢາກໃຫ້ມະນຸດນັ້ນໄດ້ຮັບຄວາມລອດພົ້ນຈາກບຶງໄຟນະລົກເຂົ້າສູ່ສະຫວັນ. ແຕ່ຄຣິສຕຽນມີຄວາມຫວັງ, ຖ້າເຮົາຕັ້ງໝັ້ນຄົງ ແລະ ວາງໃຈໃນພະເຈົ້າ, ເຮົາຈະບໍ່ຫຼົງຫາຍອອກຈາກພະເຈົ້າໄປ. ທົນສູ້, ທົນທຸກ, ຖືກການຂົ່ມເຫງ, ທົນກັບພະເຈົ້າ ຈົນເຖິງວິນາທີສຸດທ້າຍ. ແມ້ແຕ່ວ່າຄົນຈະເນລະເທດ, ຈະໄລ່, ຈະກຽດຊັງເຮົາທັງໂລກ, ກໍຂອບຄຸນພະເຈົ້າ, ເພາະເຂົາບໍ່ໄດ້ກຽດຊັງເຮົາ, ແຕ່ເຂົາກຽດຊັງພະເຢຊູຢູ່ໃນຊີວິດຂອງເຮົາ. ແລະ ເຮົາຈະຖືກການຕໍ່ຕ້ານມາກມາຍຢູ່ໃນຊີວິດຂອງເຮົາ, ເຮົາກໍຕ້ອງທົນສູ້. ສູ້ເພື່ອຫຍັງ? ເພື່ອເຮົາບໍ່ຢາກໄປນະລົກ, ເຮົາຢາກໄປສະຫວັນ. ເພາະພະເຈົ້າວ່າເຮົາເປັນຫົນທາງ ແລະ ເປັນສະພານ ຂ້າພະເຈົ້າທັງຫຼາຍເຂົ້າສູ່ເຖິງພະບິດາ. ພະເຢຊູເປັນສະພານໃຫ້ເຮົາເຂົ້າໄປເຖິງພະບິດາ. ດັ່ງນັ້ນເຮົາຮູ້ແລ້ວວ່າພະເຢຊູເປັນເຈົ້າຂອງສະຫວັນ ແລະ ແຜ່ນດິນໂລກ. ພະເຢຊູເປັນພະຜູ້ຊ່ວຍໃຫ້ລອດພົ້ນຈາກບຶງໄຟນະລົກເຂົ້າສູ່ສະຫວັນ. ພີ່ນ້ອງທີ່ຮັກ, ຍຶດຖືຄວາມເຊື່ອໃຫ້ເຖິງທີ່ສຸດ. ອະທິຖານເພື່ອກັນແລະກັນ. ເມື່ອພີ່ນ້ອງຖືກການຂົ່ມເຫງ, ເຮົາກໍຕ້ອງອະທິຖານເພື່ອພີ່ນ້ອງ, ໃຫ້ພີ່ນ້ອງໄດ້ຜ່ານການທົດສອບ. ເປັນຫຍັງເປໂຕຈຶ່ງຖືກຕິດຢູ່ໃນຄຸກນັ້ນ? ຄຣິສຕະຈັກຈຶ່ງມີການອະທິຖານ. ເຜືອກເປໂຕ ໃຫ້ເຂົາໄດ້ຫຼຸດພົ້ນຈາກການໂສ້ນວນໃນການຕິດຄຸກຂອງເຂົາ. ພີ່ນ້ອງທີ່ຮັກ, ເມື່ອຄຣິສຕະຈັກຖືກການຂົ່ມເຫງ, ພີ່ນ້ອງກໍຕ້ອງອະທິຖານເພື່ອສິດຍາພິບານ, ອະທິຖານເພື່ອຜູ້ຮັບໃຊ້ທີ່ໃນໝູ່ບ້ານນັ້ນເຂົາຖືກການຂົ່ມເຫງ, ເພື່ອທີ່ຖືກການປົດປ່ອຍອອກຈາກການທີ່ພົ້ນຈາກອຳນາດຂອງຜີມານຊາຕານທີ່ມັນຂົ່ມຂູ່, ທີ່ມັນຂົ່ມເຫງຄຣິສຕຽນນັ້ນ. ພີ່ນ້ອງທີ່ຮັກ, ຄືມີວິນຍານຜີຢູ່ເບື້ອງຫຼັງຂອງມະນຸດທີ່ຂົ່ມເຫງຄຣິສຕຽນ. ເຂົາມີວິນຍານ, ວິນຍານຜີມານຊາຕານ. ດັ່ງນັ້ນເຮົາຮູ້ແລ້ວວ່າ ຂໍໃຫ້ພະເຈົ້ານັ້ນໃຫ້ເຮົາຜ່ານພົ້ນທຸກຢ່າງຢູ່ໃນຊີວິດຂອງເຮົາ. ເຮົາຈະໄດ້ຮັບຄວາມລອດພົ້ນນັ້ນ. ພະເຢຊູບອກ ເຖິງເປັນການພະອົງຈະຖືກພິງທີ່ໄມ້ກາງເຂນນັ້ນ, ພະອົງເຮັດໃຫ້ພະອົງກໍເປັນຢູ່ໃນຮ່າງກາຍຂອງມະນຸດ. ພະອົງກໍມີຄວາມເສົ້າໃຈ, ມີຄວາມທໍລະມານ, ມີຄວາມຢ້ານກົວຢູ່ເໝືອນກັນ. ເຮົາຢູ່ໃນຮ່າງກາຍນີ້ນີ້ ແນ່ນອນເຮົາເຈີບັນຫາ ເຮົາກໍຢ້ານກົວ. ເມື່ອເຮົາຢ້ານກົວແບບນັ້ນ ເຮົາເຮັດຫຍັງພີ່ນ້ອງ? ຕ້ອງອະທິຖານຂໍພະເຈົ້າຊູກຳລັງຂອງເຮົາ ໃຫ້ເຮົາໄປເຖິງທີ່ສຸດທີ່ພະເຈົ້າໃຫ້ເຮົາຈະໄປເຖິງນັ້ນ. ໃນພະຄຳພີມາລະໂກ ໃນທີ່ລູກາບົດທີ 22 ຈຶ່ງບອກວ່າ ພະເຢຊູເຮັດຫຍັງ? ອະທິຖານຂໍພະເຈົ້າຊູກຳລັງຂອງເຂົາ. ພີ່ນ້ອງທີ່ຮັກ, ເມື່ອຂ້ານ້ອຍເຈີບັນຫາ, ຂ້ານ້ອຍຂໍພະເຈົ້າຊູກຳລັງ ໃຫ້ໄປເຖິງທີ່ທີ່ພະເຈົ້າໃຫ້ລູກເປັນ. ລູກຍອມທຸກສິ່ງ ເພື່ອໃຫ້ພະເຈົ້າ ເພື່ອໃຫ້ໄປເຖິງທີ່ໄມ້ກາງເຂນຂອງພະອົງຈິງໆ ທີ່ໄປເຖິງທີ່ພະອົງມອບງານພາລະກິດໃຫ້ລູກທຳ. ເພື່ອໃຫ້ເຖິງການທີ່ວ່າຊີວິດຫຼັງຄວາມຕາຍ ເຮົາຈະໄດ້ຮັບຄວາມລອດພົ້ນຈາກບຶງໄຟນະລົກນັ້ນ ເຂົ້າໄປສູ່ສະຫວັນນິລັນການ. ນັ້ນຄືຄວາມຫວັງຂອງຄຣິສຕຽນ. ດັ່ງນັ້ນເຮົາ ການທີ່ຈະເຊື່ອພະເຢຊູນີ້ ເຮົາມີຄວາມຫວັງແບບນັ້ນແຫຼະ. ແນ່ນອນ ມານມັນກໍຂົ່ມຂູ່, ມານມັນກໍໂຈມຕີ, ມານມັນກໍທົດສອບເຮົາ ເພື່ອເຮົາບໍ່ເຂົ້າໄປສູ່ຄວາມສຳເລັດໄດ້. ບາງຄົນອາດຈະເມື່ອເຈີການທົດສອບ, ເຈີການທຸກເຂັງນັ້ນ ກໍຫຼົງໄຫຼອອກຈາກພະເຈົ້າໄປ. ຊີວິດຫຼັງຄວາມຕາຍ ເຮົາກໍໄປສູ່ບຶງໄຟກັບທ່ານບໍ່ດີ. ຖ້າເຮົາຕໍ່ສູ້ເພື່ອພະເຈົ້າ, ພີ່ນ້ອງທີ່ຮັກ, ໜຶ່ງ ຄືພະເຈົ້າໄດ້ຮັບກຽດຜ່ານຊີວິດຂອງເຮົາ. ສອງ ຄືຊີວິດຫຼັງຄວາມຕາຍ ເຮົາບໍ່ໄດ້ໄປຕົກສູ່ບຶງໄຟກຳມະຖານ, ເຂົ້າໄປສູ່ສະຫວັນ. ມານມັນຂ້າໄດ້ແຕ່ຮ່າງກາຍ, ແຕ່ຈິດວິນຍານມັນຂ້າບໍ່ໄດ້. ພະເຈົ້າຂ້າທັງຮ່າງກາຍ ແລະ ຈິດວິນຍານຂອງເຮົາ. ດັ່ງນັ້ນເຮົາຕ້ອງຢືນຢັດສູ້, ຢືນຢັດອົດທົນຕໍ່ການຂົ່ມເຫງ ແລະ ມັນຈະຜ່ານໄປ. ມານຂ້າໄດ້ແຕ່ຮ່າງກາຍ, ຂ້າຈິດວິນຍານບໍ່ໄດ້. ເມື່ອເຮົາປະຕິເສດພະເຢຊູນະ, ຊີວິດຫຼັງຄວາມຕາຍ ແນ່ນອນ ພີ່ນ້ອງອາດຈະຖືກປະຕິເສດຢູ່ໃນບຶງ, ຢູ່ໃນໜ້າບັນລັງຂອງພະເຈົ້າ. ເຮົາບໍ່ຮູ້ຈັກກັບເຈົ້າ, ອ້າຍຊາຕານຊົ່ວ ຈົ່ງໄປໃຫ້ພົ້ນຈາກຫາເຮົາ. ດັ່ງນັ້ນເປັນຫຍັງ? ເຮົາຕ້ອງຍຶດຖື, ຍຶດໝັ້ນ. ເຈີບັນຫາອະທິຖານ, ເຈີການເຂັງອະທິຖານ, ຮ້ອນລົນກັບພະເຈົ້າ, ອະທິຖານເພື່ອຜູ້ຮັບໃຊ້, ອະທິຖານເພື່ອຄົນທີ່ຖືກການຂົ່ມເຫງ. ຢ່າເປັນຄົນທີ່ນິ່ງເສີຍກັບພະອົງ. ເມື່ອຖືກການໃນຄຣິສຕະຈັກຖືກມີບັນຫາ ກໍຕ້ອງອະທິຖານຮ້ອນລົນເພື່ອຄຣິສຕະຈັກ, ເພື່ອສິດຍາພິບານ, ເພື່ອຜູ້ຮັບໃຊ້, ເພື່ອເຂົາຈະຜ່ານພາກ ຜ່ານພົ້ນໄປໄດ້ນັ້ນ. ຖ້ວຍທີ່ພະເຢຊູກິນນັ້ນນະ, ພະອົງຈຶ່ງວ່າມັນທໍລະມານຂະໜາດໃດ. ຂໍຖ້ວຍນີ້ເຄື່ອນໄປຈາກພາພະອົງເຖີດ. ພະເຢຊູນີ້ຢູ່ໃນເນື້ອກາຍຂອງມະນຸດ, ພະເຢຊູກໍ ບາງຄັ້ງພະອົງກໍທໍ້ຖອຍ. ພະເຈົ້າເອີຍ, ຂໍຖ້ວຍນີ້ເຄື່ອນອອກໄປຈາກຂ້າພະອົງເຖີດ. ບາງຄັ້ງເມື່ອເຮົາຖືກການຂົ່ມເຫງ ພີ່ນ້ອງ, ຈິດໃຈຂອງເຮົາທໍ້ນະ, ເພາະເຮົາຢູ່ໃນຮ່າງກາຍຂອງມະນຸດ. ແຕ່ເຮົາກໍຕ້ອງການຊູກຳລັງໃຈ, ຕ້ອງການກຳລັງໃຈຈາກເພື່ອນມະນຸດ, ຕ້ອງການກຳລັງໃຈຈາກພີ່ນ້ອງທີ່ມີຄວາມເຊື່ອດຽວກັນ. ຕ້ອງການຄຳອະທິຖານຈາກພີ່ນ້ອງທີ່ເປັນຄຣິສຕຽນທີ່ມີຄວາມເຊື່ອດຽວກັນ ເພື່ອເຮົາຈະຜ່ານສູ່ ຜ່ານພົ້ນບັນຫານັ້ນໄດ້. ພະເຢຊູນີ້ກໍຕ້ອງການກຳລັງໃຈ, ຕ້ອງການກຳຊູໃຈ ເພື່ອທີ່ເຂົ້າໄປສູ່ເຖິງໄມ້ກາງເຂນນັ້ນໄດ້. ໃນພະຄຳພີລູກາບົດທີ 24 ຂໍ້ທີ 39 ເຖິງ 46 ບອກວ່າ, ແລະ ພະອົງກໍສະເດັດອອກໄປຍັງພູເຂົາມະກອກເທດຕາມເຄີຍ, ແລ້ວພວກສາວົກກໍຕາມພະອົງໄປດ້ວຍ. ເມື່ອມາເຖິງທີ່ນັ້ນແລ້ວ, ພະອົງກໍຊົງ ກ່າວກັບພວກເພິ່ນວ່າ, ຈົ່ງພາວະນາອະທິຖານເພື່ອພວກເຈົ້າ, ເພື່ອເຈົ້າທັງຫຼາຍຈະບໍ່ຕົກໃນການທົດລອງ. ອີຫຍັງ? ຕ້ອງພາວະນາອະທິຖານ ເພື່ອບໍ່ຕົກຢູ່ໃນການທົດລອງ. ເມື່ອເຮົາເຈີການຂົ່ມເຫງ, ເຮົາຕ້ອງພາວະນາອະທິຖານ. ຂະນ້ອຍເນັ້ນໃນການຂົ່ມເຫງ. ຂອບຄຸນພະເຈົ້າ. ແລະພະອົງກໍສະເດັດຈາກພວກເພິ່ນໄປ ໄກປະມານກ້ອນຫີນເຖິງ ແລະຄຸເຂົ່າລົງອະທິຖານ. ພະອົງຊົງກ່າວວ່າ, ພະບິດາເຈົ້າເອີຍ, ຖ້າເປັນຄວາມປະສົງຂອງພະອົງແລ້ວ, ຂໍໃຫ້ຈອກແຫ່ງຄວາມທົນທຸກທໍລະມານນີ້ເຄື່ອນໄປຈາກລູກທ້ອນ. ແຕ່ຢ່າງໃດກໍດີ, ຂໍຢ່າໃຫ້ເປັນໄປຕາມຄວາມປາດຖະໜາຂອງລູກ, ແຕ່ຂໍໃຫ້ເປັນຕາມພະປະສົງຂອງພະບິດາເຈົ້າເຖີດ. ແລ້ວມີເທວະດາຕົນໜຶ່ງຈາກສະຫວັນມາປາກົດແກ່ພະອົງ, ຊູກຳລັງຂອງພະອົງຂຶ້ນ. ເນາະ ເມື່ອພະເຢຊູອະທິຖານ, ພະເຈົ້າໃຊ້ເທວະດາມາຊູກຳລັງພະອົງ ເພື່ອເຂົ້າໄປເຖິງໄມ້ກາງເຂນນັ້ນ. ພີ່ນ້ອງທີ່ຮັກ, ການທີ່ພະເຢຊູທີ່ເຂົ້າໄປເຖິງໄມ້ກາງເຂນນັ້ນ, ພະເຢຊູກໍທົນທຸກໃຈ, ທໍລະມານໃຈ ຫຼາຍຢ່າງ, ເປັນຫ່ວງພະສາວົກຂອງພະອົງອີກຢູ່ເບື້ອງຫຼັງກັບບັນນັ້ນ, ຢ້ານເຂົາກະຈັດກະຈາຍໜີໄປ, ຢ້ານເຂົາບໍ່ສະແຫວງຫາພະອົງ. ບາງຄັ້ງເມື່ອເຮົາຖືກການເປັນສຳຄັນຄູ່ນຳນີ້, ເຂົາກໍເປັນຫ່ວງສະມາຊິກ, ເຂົາເປັນຫ່ວງສາວົກຂອງພະເຈົ້າ. ເພື່ອຫຍັງ? ຢ້ານວ່າເມື່ອນັ້ນສາວົກອາດຈະແຕກສະຫຼຸທຸພາຍອອກໄປ, ນັ້ນເໝືອນກັບເປໂຕ, ເໝືອນກັບພະເຢຊູເປັນຫ່ວງ. ດັ່ງນັ້ນຄືຂອບຄຸນພະເຈົ້າ, ເມື່ອທູດສະຫວັນຊູກຳລັງຂອງພະເຢຊູ, ພະເຢຊູກໍເຂົ້າສູ່ໄມ້ກາງເຂນນັ້ນ, ປະທານຄວາມສຳເລັດໂດຍການພິກພິງທີ່ໄມ້ກາງເຂນ. ບາງຄັ້ງນີ້ນະ ເມື່ອເຮົາເຈີບັນຫາ, ເຈີການຂົ່ມເຫງ, ມັນທໍ້ໃຈ. ເມື່ອເຮົາທໍ້ໃຈ ເຮັດຫຍັງໃຫ້ເກີດຂຶ້ນ? ຕ້ອງການຊູກຳລັງ ເພື່ອເຮົາເຂົ້າເຖິງໃຫ້ຜ່ານການທົດສອບຫັ້ນໄດ້. ຂໍອະທິຖານ ຂໍພະເຈົ້າຊູກຳລັງໃຫ້ກັບເຮົາ. ຢ່າທໍ້ໃຈ, ຢ່າແນມສິ່ງທີ່ມັນເປັນ, ໃຫ້ເຮົາແນມເບິ່ງທີ່ພະເຈົ້າ. ຂ້ານ້ອຍຄົນໜຶ່ງທີ່ຖືກການຂົ່ມເຫງ, ຖືກການຕໍ່ຕ້ານມາກມາຍ. ແຕ່ຂ້ານ້ອຍເຊື່ອວ່າຄຳສອນນີ້ຈະເປັນການຊູໃຈຂອງຂ້ານ້ອຍໃຫ້ເກີດມີຄວາມກ້າມາກຂຶ້ນ, ຫຼາຍຂຶ້ນ. ພີ່ນ້ອງທີ່ຮັກ, ຄວາມກ້ານີ້ມາຈາກອົງພະວິນຍານບໍລິສຸດ. ຂໍພະວິນຍານບໍລິສຸດຂອງພະເຈົ້າຊູກຳລັງຂອງເຮົາ, ໃຫ້ເຮົາໄປສູ່ຄວາມສຳເລັດໄດ້, ໃຫ້ເຮົາໄປສູ່ຄວາມທີ່ພະເຈົ້າໃຫ້ເຮົາເປັນໄດ້. ພີ່ນ້ອງທີ່ຮັກ, ໃນພະຄຳພີຈຶ່ງຂຽນໄວ້ວ່າ ພະເຈົ້າຊູກຳລັງຂອງພະອົງ, ພະອົງກໍກ້າວເຂົ້າໄປສູ່ໄມ້ກາງເຂນນັ້ນ. ຖືກພິງທີ່ໄມ້ກາງເຂນນັ້ນ. ພວກເຂົາມາຈັບພະອົງ, ພະອົງກ້າຍອມໃຫ້ເຂົາຈັບໄປ. ເພື່ອຫຍັງ? ເພື່ອໄປຖືກພິງທີ່ໄມ້ກາງເຂນ, ເພື່ອເຮັດສຳເລັດຕາມພະຄຳພີໄດ້ຂຽນໄວ້ວ່າ ພະອົງມາໄຖ່ມະນຸດອອກຈາກຄວາມບາບນັ້ນ. 44 ວ່າ ເມື່ອຊົງເກີດຄວາມເປັນທຸກວຸ່ນວາຍຫຼາຍຂຶ້ນ, ພະອົງກໍຊົງຕັ້ງໃຈພາວະນາອະທິຖານຫຼາຍເທື່ອ, ຫຼາຍເທື່ອ, ເຫື່ອຂອງພະອົງເກີດເປັນເມັດເລືອດໄຫຼຢາດລົງດິນເປັນເມັດໃຫຍ່. ເມື່ອລຸກຂຶ້ນຈາກການພາວະນາອະທິຖານແລ້ວ, ພະອົງກໍກັບໄປຫາພວກສາວົກ ແລະ ພົບເພິ່ນກຳລັງນອນຫຼັບອິດເມື່ອຍດ້ວຍຄວາມທຸກໂສກ. ພະອົງຈຶ່ງກ່າວແກ່ກັບເພິ່ນວ່າ, ເປັນຫຍັງຍັງນອນຫຼັບຢູ່? ຈົ່ງລຸກຂຶ້ນ ແລະ ພາວະນາອະທິຖານ ເພື່ອພວກເຈົ້າຈະບໍ່ຕົກຢູ່ໃນການທົດສອບ. ພີ່ນ້ອງທີ່ຮັກ, ເພື່ອພາວະນາອະທິຖານ ພະເຈົ້າ, ເມື່ອພະເຈົ້າອະທິຖານ, ຄວາມອະທິຖານຂອງພະເຢຊູນີ້ຮ້ອນລົນ ຈົນເຫື່ອໄຫຼທໍ່ເມັດເຂົ້າໂພດ ແລະ ພະເຈົ້າ ຄວາມກົວຂອງພະອົງນະ, ພະເຢຊູກໍມີຄວາມກົວເໝືອນກັນ, ຄວາມຢ້ານເໝືອນກັນ. ພະເຢຊູຈຶ່ງໄດ້ອະທິຖານຈົນນ້ຳເຫື່ອໄຫຼໄຄຍ້ອຍ, ຈົນນ້ຳເຫື່ອໄຫຼທໍ່ເມັດເຂົ້າໂພດເປັນເລືອດອອກມາ. ບາງຄັ້ງນີ້ ເມື່ອເຮົາເຈີບັນຫານັ້ນ ເຮົາກໍອະທິຖານກິ້ງເກືອບກັບພະອົງ, ອະທິຖານເພື່ອຄຣິສຕະຈັກ ເພື່ອຈະຜ່ານບັນຫານັ້ນໄດ້. ເມື່ອພະເຢຊູຖືກຄິງທີ່ໄມ້ກາງເຂນ, ພະເຢຊູມີໃຈກ້າຢູ່ໃນໄມ້ກາງເຂນນັ້ນ. ພະອົງບໍ່ໄດ້ມີຄວາມວິຕົກກັງວົນ, ພະອົງເຊື່ອວ່າພະເຈົ້າຈະໃຫ້ພະອົງຟື້ນຂຶ້ນມາຈາກຄວາມຕາຍອີກຮອບໜຶ່ງ. ພີ່ນ້ອງທີ່ຮັກ, ນີ້ຄືຄວາມເຊື່ອ ແລະ ຫວັງໃຈ ແລະ ທົນທຸກທໍລະມານຕໍ່ການຂົ່ມເຫງ, ຕ້ອງຜ່ານການຂົ່ມເຫງໃຫ້ໄດ້. ດັ່ງນັ້ນ ເຮົາຕ້ອງຜ່ານການຂົ່ມເຫງໃຫ້ໄດ້ທຸກຢ່າງ. ເຮົາຈະຜ່ານໄດ້ ຄືເຮົາຕ້ອງອະທິຖານ. ຢ່າແນມເຖິງທີ່ບັນຫານັ້ນ. ພະຄຳພີຂຽນໄວ້ຂໍ້ທີ 47 ພະເຢຊູພາວະນາອະທິຖານວ່າ, ພະບິດາເຈົ້າຂ້າ, ຂໍຊົງໂປດໃຫ້ຂ້ານ້ອຍ, ໃຫ້ພວກເຂົາ, ຂໍຊົງໂປດໃຫ້ພວກເຂົາແນ່ທ່ອນ, ເພາະພວກເຂົາບໍ່ຮູ້ຈັກຫຍັງ, ເພາະພວກເຂົາກຳລັງເຮັດຫຍັງຢູ່. ຂອບຄຸນພະເຈົ້າ. ແຕ່ພະເຢຊູວ່າ ອະໄພໂທດໃຫ້ແກ່ເຂົາ. ນີ້ຂ້ານ້ອຍຮູ້ເລີຍວ່າ ຂອບຄຸນພະເຈົ້າ, ພະເຢຊູເປັນພະເຈົ້າຈິງໆ. ແມ້ແຕ່ເຂົາທຳຜິດບາບ, ທຳຕໍ່ພະເຢຊູແບບໃດ, ພະເຢຊູກໍອະໄພໃຫ້ເຂົາ, ອະທິຖານຂໍພະເຈົ້າຍົກໂທດບາບໃຫ້ກັບເຂົາ. ພີ່ນ້ອງ ເຮົາໄດ້ເຫັນເລີຍວ່າໃນຄວາມຮັກຂອງພະເຢຊູຄຣິດ, ເຮົາຮູ້ວ່າພະເຢຊູນີ້ເປັນພະເຈົ້າ 100%. ແມ້ແຕ່ມະນຸດເຮັດຜິດບາບຕໍ່ພະອົງ, ແມ້ແຕ່ມະນຸດຊິຈັບພະອົງ, ກຸມພະອົງທີ່ໄມ້, ຖືກພິງທີ່ໄມ້ກາງເຂນ, ແຕ່ພະອົງກໍຍົກໂທດຄວາມຜິດບາບໃຫ້ແກ່ເຂົາ. ພະບິດາເຈົ້າຂ້າ, ຂໍໃຫ້ພະອົງຍົກໂທດບາບໃຫ້ແກ່ເຂົາເຖີດ, ເພາະເຂົາບໍ່ຮູ້ຈັກຄຳຫຍັງ. ນີ້ຄືສິ່ງທີ່ຂ້ານ້ອຍເຊື່ອວ່າພະເຢຊູເປັນພະເຈົ້າ. ພະເຢຊູເປັນຜູ້ທີ່ອະໄພຄວາມບາບ ແລະ ມີຄວາມຮັກຫຼາຍທີ່ສຸດ. ຖ້າເປັນມະນຸດນະ, ຕາແທນຕາ, ຟັນແທນຟັນ. ດັ່ງນັ້ນ ເຮົາເຊື່ອພະເຈົ້ານີ້, ເມື່ອເຂົາຊິຂົ່ມເຫງເຮົາ, ເມື່ອເຂົາຊິຕໍ່ຕ້ານເຮົາແບບໃດ, ເຮົາກໍຕ້ອງອະໄພໃຫ້ແກ່ເຂົາ, ຍົກໂທດໃຫ້ແກ່ເຂົາ, ເດີນຕາມພະອົງໄປ. ແນ່ນອນ ພະເຈົ້າຈະໃຫ້ເຮົາຜ່ານບັນຫາ, ຜ່ານການຂົ່ມເຫງຫັ້ນໄດ້. ພີ່ນ້ອງທີ່ຮັກ, ເຊື່ອວ່າພະເຈົ້າຈະໃຫ້ເຮົາຜ່ານບັນຫາໄດ້. ເຊື່ອວ່າພະເຈົ້າຈະໃຫ້ເຮົາຜ່ານພົ້ນການຂົ່ມເຫງຫັ້ນໄດ້. ແຕ່ເຮົາຕ້ອງອົດທົນຕໍ່ສູ້ດ້ວຍຄວາມເຊື່ອຂອງເຮົາ ຈົນເຖິງເຮົາເຖິງຈາກໂລກນີ້ໄປ ໄປຢູ່ກັບພະເຈົ້າ. ເຮົາຈາກໂລກນີ້ໄປຢູ່ກັບພະເຈົ້າ ແລະ ເຮົາຈະເຫັນຄວາມຍິ່ງໃຫຍ່ຂອງພະເຈົ້າ ແລະ ເຮົາຈະໄດ້ຮັບຄວາມໂປດປານທີ່ມາຈາກພະເຈົ້າ ຄືຊີວິດຫຼັງຄວາມຕາຍ. ເຮົາບໍ່ໄປນະລົກ ແຕ່ເຮົາໄປສະຫວັນ. ຊີວິດຫຼັງຄວາມຕາຍ ເຮົາໄດ້ຮັບຄວາມລອດ. ເຮົາຈະແຕກຕ່າງ, ຄົນທີ່ເຊື່ອພະເຢຊູນີ້ແຕກຕ່າງກັບຄົນທີ່ບໍ່ໄດ້ຮູ້ຈັກກັບພະອົງ. ແລະ ເຮົາກໍໄດ້ຮັບຄວາມລອດໃນທີ່ນັ້ນ. ພະບິດາເຈົ້າຂ້າ, ລູກຂໍພະວິນຍານບໍລິສຸດຂອງພະເຈົ້າເຈິ່ມລູກຂອງພະອົງ. ຂໍພະຄຳນີ້ເປັນແສງສະຫວ່າງຢູ່ໃນຮ່າງກາຍຂອງລູກຂອງພະອົງ, ເຕັມໄປດ້ວຍລິດເດດຂອງໄຟພະວິນຍານບໍລິສຸດຢູ່ເໜືອຊີວິດຂອງເຂົາ. ຂໍການເຈິ່ມສົດໃໝ່ ຂໍຢູ່ເໜືອຊີວິດຂອງພີ່ນ້ອງ. ພະບິດາເຈົ້າຂ້າ, ລູກຂໍອະທິຖານເພື່ອດ້ວຍຄວາມເຊື່ອໃນນາມຂອງອົງຄຣິສຕະເຈົ້າ. ອາເມນ. ບາຍບາຍເນາະ, ພົບກັນອີກເນາະ ຄລິບຕໍ່ໄປໃນການຂົ່ມເຫງນັ້ນ.